ึ่งไหนนาเรื่อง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 นี่นี่หรอกนาเรื่องนาเรื่องตัจฉังเลนะโกตัจฉังเลนะโกวาทาโก
มาเลยจะมาเลยก็มาเลยวันนี้มาเลยวันนี้ยังไงชูยามาเนี่ยพุทธิยามาญาติยามามีสัตว์เยอะละญาติมีญาติมาเลยเว้ยเนี่ยดามันแม่นายเนี่ยตัวคุณอาคุณยาดูสุดละเยมาปูดาละเยมาได้ปูดาอยู่มาดูจัดเลยจะทำอะไรก็ทำอะไรจะทำเนาะวันนี้พุทธิยาญาติยามามีสัตว์เยอะละญาติมีเกิดตั้งมาแล้ว
ุเรจันตาดาวุตังโมโตสิเนาะตุ๊กโตเนี่ยแก้ออกมาดีอยู่ล่ะอีบาเลยอ่ะตุ๊กโตเนี่ยทุกการกันเนี่ยเนาะแก้ออกมาดีอ่ะเออเดี๋ยวที่มาเนี่ยยัตตะเนอาดาโหเรียกแกครับยัตตะเนอาดาโหยัตตะเนกะเจงการกะเนอาดาโหติยาดีบอดีติตันโลยาการกะดีโอกาโลกานะนี่รู้ป่ะเนาะเออเดี๋ยวยัตตะเนอาดาโหตะโมกาตะโนโสเรนี่บ่ฮู้ล่ะบ่เนาะบาลุเออเดี๋ยวสวดาโหลุเบเสียบ่ฮู้ล่ะฮู้ล่ะเออဘုရားပေါ့နော်ဘုရားရောက်ရောက်ပါဘုရားဒါလေးလေးလာကားလို့ပါတယ်နော်လေးလေးလာပြီးတော့ဒါရေးရပါတယ်ဒီလေးကမ်းလေးရေးရပါတယ်နော်ရေးရပါတယ်ဒီဘက်ကြောက်နေတာလားဣဒံလောက်တာဣဒံလောက်တာနော်ယတမဓမ္မတိပဒါနံယတမဓမ္မတိတရာဘယမှာတတ္တဝရပါဒာနံပြောတာနော်ယတဓာပဒါနံဒီအာဒီတုရယတဓာတုကမောရောစတိဓာရေဒီဝတံသံပရာနံပြောတာကြားလိုက်ဟုတ်ပါဘူးပြရတာတို့ယတမတတိတိပဒါနံယတမယတဓာပဒါနံဒီအာဒီတုရယတမတတိတိဘယမှာတတ္တဝရပါဒာနံယတဓာတုကမောရောစတိဓာရေဒီဝတံသံပရာနံစတဲ့တုတ်ပြပါလို့ရဲ့ကာရကနုရူပေနာကာရကအာရယောသွားဝိရယေသူကာရကနဲ့လေရောအောင်ကာရကနုရူပေနာကာရကနုရူပေနာကာရကအာရယောသွားယတမေအာဒါရောတမောကာနံဒီကသမနာဝုဒ္ဒံဒီဝိရယတမေအာဒါရောတမောကာနံဘာလို့မဆိုရတော့ဆိုတာလိုက်တာမြဲလာရေအဲနော်အဲ့ဒါဖြည့်ရတယ်နဲ့အာဒါရတတတကာရကဝါစကတာอาดารตัตตะตะกาลกะวาสกะตะอาดารตะราหะเตกาลกะวาสกะตะเตกาลกะโหเตด้วยจองเตอาดารตะกาลกะโหอาดารตะกาลกะวาสกะจะได้กาลกะวาสกะตะกาลกะโหเตด้วยจองเตเอนะเอริกาลกะตะนะသမန္နာဓိကရဏဘာဝိနလူသောတရားဖြစ်ဖြစ်အားဖြင့်သမန္နာဓိကရဏဘာဝိနလူသောတရားဖြစ်ဖြစ်ယောဒါရောဒီယောဒါရောဝိရုဒ္ဓံသဝပါယိဟောကြမှာလားအေးနော်ဒါလေးတွေကအဲ့ဒါတိုင်းပဲဒီကံလည်းရေးတာပါပဲကြားလားယသမာတိတိသာသောသုံးများဖြစ်သောယတမေအာဒရောဒမောကာနဟုသဝလေဘယ်ဘယ်အတွက်ကြောင့်မဆိုစင်သည့်ဟုမူရောအာဒါရအာဒါရတရာဤကာရကဝါစကဖြစ်၍ယင်းအာဒါရနှင့်ယင်းအာဒါရနှင့်တုံလျာဓိကရဏအာရှင်ရောဒါရတမောကနဟုသောအတ္တိရရလိုက်နော်အဲ့လိုဆိုတာဥပဒါမှာပါဠိရပါလို့နော်နောယသမာဣဒံဗုဒ္ဓံယသမာတိတိပဒါရယသမာဥပဒါနံအာဒီဝိယကာရကကာရကဥပ္ပေနယတ္တိခန္ဓာရောတာမောကာနယတ္တမနာဟုတ်တာတိယသောရနာနော်အာဒါရတတ္တကာရကဝါစကတာတေနသမနာတိကရဏပါဝိနယောဒါရောဒီဘုဒ္ဓံရှင်းမလားရေအာဒါရနာကာရကကိုဟုတ်တယ်ကြားလိုက်အာဒါရနဲ့ကာရကပရိယေဟောရတယ်အာဒါရတာကာရကဝါစကတာကာရကကိုဟောတဲ့အတွက်ကြောင့်ပြောရတယ်ဒေနာသုအာဒါရတာနဲ့ဒုရယာတိကရဏပါဝိနဒုရယာတိကရဏရဲ့တရားဖြင့်ရောဓာရောတိရောဓာရောဝိဟုတ်တာသူကပါလိမ့်နားလေတယ်နော်ဒေနာပါတွေ့တယ်ဘာသာပြန်တော့ဆိုရရနဲ့ဒီယင်အာဒါရနဲ့ကြားလာနော်ဒီကံဒုတိယဘာသာပြန်တာကအာဒါရတရားဤက
ကြလာရဲ့အဲဒီမု
ုံးချရောဥပဒါရောအကုန်လုံးတည်ယူနိုင်တယ်လို့ပြောတာထက်လားမှန်ပါတသမာဒကြောင့်တပ္ပနိတံဂဏိတို့တသမာဒကြောင့်တပ္ပနိခုနပြောတဲ့မုတ်ချအာဒါရလက်လာရင်ဥပဒါအာဒါရလို့သင်္ကဏိတို့တည်ယူခြင်းကရောတာလို့ဒီဘုဒ္ဓံဒါကသူစကားကိုခုနပြန်ပြီးရောချက်ရတဲ့ဘောကြတယ်မှန်ပါရောပါ့မလားရေဟုတ်တာဘုရောတာရောတော့ရောတာရောလို့ငါရတဲ့အာဒါရောလူကာရကလို့ဆိုမယ်ဆိုရင်မုတ်ချပါရောနော်အေးမုတ်ချအာဒါရပဲရမှာပေါ့နော်ဟုတ်ပါဥပဒါအာဒါရပဲမရတော့ဘူးအခုအဲရောတာရောတာမောကာတန်လို့ဆိုရစကမုတ်ချတယ်ရတာရေဥပဒါပဲရတာရေရတယ်လို့ဒါသိသိချင်းနဲ့ပြောတာထက်တယ်ကောင်းတယ်နော်ဒီကေကောင်းတာဒီကောင်းတာဘယ်လိုလဲဒီလိုနေတာကတည်းကနော်ဒီနေတာနေတာနေတာကိုမရှိရပထမဥက္ကတော့ရှိတယ်အဲ့ဒါနာမည်ထက်လာအဲ့ဒါနာမည်ရှိတာကမဟုတ်ပါဘူးဆရာဆရာခုကိမာသရာကြီးကပစ္စည်းတော့ပစ္စည်းတော့မြန်တီကာမှုဆိုလို့ပြောတာဂန္ဓီတဘောရတာပဲပြောတာနော်ဂန္ဓီဂန္ဓီတဘောပါတယ်အဲ့ဒါတော့ရှိတယ်ဒီနေတရားကိုမိကြမရှိအဲ့ဒါလည်းတာမိနာမည်ပါတာနော်ပါဥက္ကကြည့်ကြရမျိုးဒီဘာဒီလိုလဲဆိုစာသက်နဲ့ပြရမှာစာသက်နဲ့ဒါလည်းမှန်ပြီတော့ဗာသာပြန်ရရလိုက်တယ်ဗျာ။ဒါနဲ့ပြန်ရတော့ဗာသာဆက်နေတယ်မပါဘူးဖြည်းဖြည်းရတယ်ဗျာ။ယူရမှာကိုယ်ညာပြောနေတော့လား။ဟမ်။ဟဲ့။အဲ့ဒါဒီဘောပါလို့ဒီဘောကလည်းညစ်တရားဖြစ်မဲ့တော့လား။ညစ်တရားလို့။အဲတော့ကိုယ်ရဆက်နေပြီတော့ဦးရတို့။ဆက်ရှိတယ်။ဘုန်းနေဆက်90နဲ့ချောင်းနေရှိပါတယ်နော်။စီရှိတော့ဆက်နေမှုလေရ။ဟောဆက်တော့ဟောဆက်နေမှုနော်။ဘာကြောင့်ဆက်နေလို့ရရှိရလဲ106ကြီးပါဘုရားမေတ္တာဘုရားတော်ကြီးရနော်ဘုရားကဆန်ကမေတ္တာပွားလာ20နှစ်မှာကဲလာရင်20တော့လေ20မှတ်တော့ပေါ့28တော့20မှတ်လို့ဟော96တော့တာအမှန်တော့ဆက်နေနော်20နှစ်ဆိုတော့ဘယ်ကောင်းအရာတော့ပါဘူးတော့ကနော်စီလဲမရှိလို့ပြောဖို့ဘုရားတို့ကရင်ဒီတော့ကမရတော့ဘူးနော်ဒီလိုရဘာသာဘုရားမလို့ဘုရားလေးကလေးကချက်ချက်အော်နာဘုသူ့နဲ့ပြုတ်ပေါ်မှာဒါလေးကလည်းမကြောက်စဉ်းစားနေလို့ဒါအဲ့ဒါဒါလေးပြည်အရေးကိုကုသအောင်များနှစ်ကောင်များတော့ဒါချက်နဲ့နှစ်ကောင်20ချုပ်ပြီးတော့ပြန်တယ်ဘာကြည့်လို့လဲသူတို့ကလည်းကိုခေါက်ပြီးမှပြုတ်ပေါ်တယ်ကဲတော့ဒါပြန်တယ်ဒါဘုရားရောက်တော့နော်ဘုရားရောက်အဲ့ဒီ20ဒီနေ့ကလည်းမရေးဘူးလားရေးတယ်ဆိုတော့ဒီကြားလာဒါကြည့်ရပြန်လာတော့ပြီးသေးဘူးအချက်ပြန်ကြောင့်ပြီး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 เอโมหอดูชีบาดีรอชีบาดีรอเปล่าเออดูเอโมหอดูชีบาดีรอจ้ะเนาะเอโมนี่ดอดูขึ้นมาแล้วท้าบารอขะนะท้าบารอเว้ยสวรรค์ชมโอเคล่ะรอบอกล่ะเออเนาะชีบาดีรอชีบาดีรอตีตีในอ่องมาแม้อุเบตะเนอะเกมะยังเสียสิได้บรรลุไหลบาแน่ถอดล่ะครับสิ้นน่ะถอดครับยกมาဟုတ်လားလေ။ဘာရှင်းလို့ရှိပါသေးတယ်။အဲဒီတိရတိရကိုရီးဒီရှင်းမှာဟဲ့။ဟုတ်ကလား။ကိုရီးဒီရှင်းဟဲ့။အဲဒီတိရငါတို့ကတော့ဘုရားရဲ့လေကနည်းဆိုရှမ်းတိရကိုရတယ်ဟုတ်လား။ရတယ်မလား။ဟဲ့။ရလား။ဟုတ်ပါရဲ့။မာမီရတယ်။ဟဲ့။ဟဲ့။ဟဲ့။ဘုရားသားရဲ့မြေမင်းကြီးအဲ့ဘွာသူရဲ့ဟာဆိုရဲဆိုရဲရေရပါလေဟမ်ဆိုကြတာမဲမဲတင်းတဲ့ဟုတ်ကလားဟမ်ဟမ်တင်းတဲ့နော်ဆိုကြတာနော်ကဲထားလိုက်တာပြောပြောဟောရရမတိကရဏရမတိကရဏယံတိကရဏတို့ရတယ်ရမတိကရဏသမောကာနန္ဒီတမနာလေကဝေနအာဝတ္တဝါကတမဗေနလေကဝတိနာယောဒါရောယောဒန္တိသောရကာမဉ္ဇဏတိကိုရတာနော်အေဟောဒီထားပါရောညာထားပါရောခရာလို့ရတာယရမတိကရဏသမောကာနန္ဒီယံတိကရဏတံဩကာတံဟောရောက်လာရဲ့မှန်ပါဗျာ။ဉာဏ်ဉာဏ်ကာရကဒီအာဒါရောကရိယာကြီးရာဖြည့်
ดานรูปิยากิยังการกะนิโอกานะโอกานะการกะนิอยู่ก็ยังไงเออรอยังโอ้ดานรูปิยังไม่อยู่ไหนอยู่ไหนเนาะยะมติกรณะตะโมกานังนิตมานะลิงก็ลิงก็อุโรลิงส่วนภิญเลิงตุติส่วนภิญอาวุธวะไม่สมฤทธิ์ตัตมะไปกับเบญนะลิงก็วรินะโหโยอ่ะเลยขึ้นได้ดานก็เลยเลิงก็อยู่ได้เออบาลุကတ္တမဗိညာဒိဏဝိညာယောဒါရောဒီဗုဒ္ဓံဘာလို့ဗိညာလည်းငါကွဲပြားလို့လိမ့်သွားမြင်နေလိမ့်ကွဲတဲ့နေရာဖြင့်ယောဒါရောဒီယောဒါရောလို့ဗုဒ္ဓံဆိုပါတယ်နီ